ະບາຍດີທ່ານຜູ້ຊົມ ຢູ່ກັບບ້ານຫຼັງນ້ອຍໆຂອງເຮົານີ້ ປ່າກ້ວຍ ບ້ານເຮົາ. ຕື່ນມາໜ້າບໍ່ທັນໄດ້ລ້າງ ມາເອົາບົດສົມ ນີ້ ນີ້ ໂອ້ ໄຂ່ມັນກໍຫຼາຍຕາມບ້ານນີ້ ນີ້ ໄຂ່ບົດໃຫຍ່ ໄຂ່ນ້ອຍ. ໂອ້ຍ ໂອ້ຍ ມັນກັດ ໂອ້ ມືມັນເລີຍ. ໂອ້ໂຫ ໂອ້ໂຫ ອະໄລຈະຂະໜາດນີ້ ອະໄລຈະຂະໜາດນີ້. ວ້າຍ ວ້າຍ ມັນກັດ. ໂອ້ຍ ໂອ້ໂຫ ແຂ້ງມັນກໍກັດ. ເຄາະອອກ ກໍພໍໄດ້ກິນຢູ່ ຂອງກິນແບບບ້ານໆເດ້. ໂອ້ ອຸ້ຍ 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 ໂອ້ຍ ໂອ້ຍ ຕາຍເຕັມຊົງ. ຄໍ ໂອ້ ນີ້ສວນເຮົາເນາະ ນີ້ລຳມັນໄວ້ປູກ ແນ່ ບ້ານເຮົາ ເຮືອນຂອງເຮົາ ທຳມະຊາດ ໂອ້ ຢູ່ກັບທຳມະຊາດ ຮອບໆ ເປັນບ້ານນອກ ບ້ານນອກຄອກນາ ຢູ່ແບບບ້ານໆ ເວົ້າໄປເວົ້າມາແລ້ວກໍ ໂອ້ໂຫ ມັນໄຕ່ເຕັມແຂ້ງເຮົາເລີຍ ໂອ້ໂຫ ນີ້ ໄດ້ແລ້ວແນວກິນເຊົ້າເຮົາເນາະ. ຄັກໆໆ ໄຂ່ມົດສົມ ໄຂ່ມົດແດງ ໂອ້ໂຫ ດູໆ ໂອ້ໂຫ ໂອ້ຍ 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 ມັນກັດແຂ້ງ. ອາຫານພື້ນບ້ານຊັ້ນຍອດ ອາຫານຊັ້ນຍອດ ອາຫານດີເລີດ ນີ້ ຫາໃສບໍ່ໄດ້ແລ້ວເດ້ ຫາຍາກເດ້ ມົດແດງ ມົດແດງມົດສົມ ຫາຍາກເດ້. ໂອ້ຍ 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 ຈົນຍ້າຍໝອງ ໂອ້ ໂອ້ ໄມ່ໄຫວ ໄມ່ໄຫວ ມັນກັດ ໂອ້ ໂອ້ ໂອ້. ອຸ້ຍ ອຸ້ຍ ເອົາໜ້າເສື້ອ ອຸ້ຍ ໂອ້ຍ ບໍ່ໄຫວລະ ເຮົາຈະມາປິດຄລິບກ່ອນເດີທ່ານຜູ້ຊົມ. ໂອ້ຍ ບໍ່ໄຫວ ໂອ້ຍ ມັນກັດ.